ສະຫວັດດີຈ້າ. ສະບາຍດີ ສະຫວັດດີຄັບ. ມາພົບກັນຍາມແລງອີກຄືເກົ່າເດີພີ່ນ້ອງ. ມື້ນີ້ກັບບ່າວນິກ Channel ຝາກກົດຕິດຕາມ ກົດໄລ ກົດແຊແດ່ເດີ ເພື່ອເປັນກຳລັງໃຈກັບພວກເຮົາສອງຄົນເດີ. ແລ້ວກະຂອບຄຸນຫຼາຍໆ ທັງພີ່ນ້ອງຝັ່ງໄທ ແລະ ຝັ່ງລາວເຮົາເນາະ. ມາ ມື້ນີ້ກິນໄສ້ຕັນເດີພີ່ນ້ອງ ຜັກຫຼາຍໆ ຈັ່ງຊີ້. ໂອ້ ກິນໄສ້ໃນດົງ ດົງຜັກ ແມ່ນບໍ່ເຫັນໄສ້ເນາະ. ຜັກຫຼາຍໆ ຊິກິນແຊບພີ່ນ້ອງເອີຍ. ເຈົ້າຂ້າມັກໃສ່ໜ້ອຍເນາະ. ເຈົ້າຂ້າເພິ່ນມັກກິນໃສ່ນ້ອຍໆ. ກະຮູ້ຫຍັງໃຫ້ກ່ຽວກັບເມຍໂລດ. ບະ ຫື? ມັນຍັງເຮັດວຽກກັບເມຍຈະຮູ້ຢູ່ ໄປເກີດວັນໃດ. ຢາກໄດ້ຫຍັງໃນວັນເກີດ? ບະ ກິນກ່ອນ. ເຮົາບໍ່ໄດ້ໃສ່ໃຈ. ກິນແລ້ວແມ່ເຂົ້າ. ສຸນແຮງຕົ້ນຫອມເວີຍ. ແຊບແຮງ. ເຂົາໃຊ້ໃບອ່ອນມາດຽວນີ້ ເຂົາໃຫ້ກິນຕົວແກ່ມັນ. ອີ່ມເນາະ. ຄືຊິອີ່ມໄວລະ. ຂາວໆເປັນຫຍັງ ກິນໜ້ອຍດຽວກໍຢາກອີ່ມແລ້ວ. ເອົາວ່າ ຄົນກິນຜັກ ຂ້ອຍກໍຊິກິນ ເຈົ້າກໍຊິກິນ ເຂົາບໍ່ໄດ້ເອີ້ນວ່າໃຈຕົງກັນ. ເປັນຫຍັງ? ເຂົາເອີ້ນວ່າຄູ່ເວນຄູ່ກຳກັນ. ບໍ່. ບໍ່ໄດ້ແມ່ນຄູ່ບຸນແດ່. ເບິດແລ້ວ ເບິດເປັນຄູ່ບຸນແລ້ວ. ຢູ່ເປັນຄູ່ບຸນມາ 7 ປີ 8 ປີ. ປີທີເກົ້າ ຄູ່ບາບ. ແຊບເນາະ ແຊບ. ເສຍດາຍສົ້ມຜັກສ້ຽນເດ້ ສອງຖົງ. ສຽງລາວປັນອັນນັ້ນເນາະ ປັນໝາກປູກິນອັນຫຍ້າເລີຍ. ໄປຄຳໃຫຍ່ໆ. ະຫຼຸບແລ້ວຜັກເບິດເນາະ ຜັກສວນກະໂຕະ. ຂ້ອຍກຳລັງຄິດຢູ່ ຂ້ອຍເລືອກຜິດ ຫຼື ຂ້ອຍເລືອກຖືກ. ໃສ່ໝູກະໂຕກໜຶ່ງ ຜັກກະໂຕກໜຶ່ງ ຍັດໃສ່ ຍັດໃສ່. ຂ້ອຍຄິດວ່າຂ້ອຍຖອຍທັນບໍ່ຕອນ ເບິດແລ້ວ. ໂອ້ຍ ຈັກຂີ້ມູກອີກແລ້ວ. ສຸໂຄຍ.